ଏମିତି ଚାଲିଛି। ଆରେ କହିଲେ ପରା ଆସିଛି ନା ବୋଉକୁ ସାଙ୍ଗେ ନେଇକି ଚାଲି। ଏଇ ତମରି ଆଖି ଆଗରେ ନେଇକି ଯାଉଛି। ବସ୍ତିକୁ ଶାନ୍ତ କରିଦଉଛି, ତା ନହେଲେ ମୁଁ ତତେ ଗୁଳି କରିଦେବି। ରାମାୟଣ ଆଚାର୍ଯ୍ୟ, ତମେ ରାଜା ଆଚାର୍ଯ୍ୟ ଗୁଳି କରିବ? ହଁ, ଗୁଳି କରିଦେବି। ବନ୍ଧୁକ ଦେଖିଛ? ଏଇ ଦେଖ, এইটা ହେଲା ବନ୍ଧୁକ, এইটা ହେଲା ଟ୍ରିଗର। এই ଟ୍ରିଗରଟାକୁ ଦାବି ଦେଲେ এই ବନ୍ଧୁକର ସବୁତକ ଗୁଳି ଛାତିର ଏପଟ ସେପଟ ଗୁଳି କରିବ ପରା। ଗୁଳି କର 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 କର, ଆରେ ମାର। ଦେଖ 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 ରାମାୟଣ ଆଚାର୍ଯ୍ୟ ତମ ହାତ କେମିତି ଧରୁଛି। ଆରେ ବନ୍ଧୁକ ଧରିବା ତମ କାମ ନୁହଁ। ପଣ୍ଡିତ ମନ୍ଦିରରେ ଯାଇ ଘଣ୍ଟି ବଜାଅ, ଆଳତି କର, ଖଇ ନଡ଼ିଆ କୋରା ଭୋଗ କର, ସେଥିରେ ତମକୁ ସମ୍ମାନ ମିଳିବ। ଏ ବନ୍ଧୁକ ଧରିବା ତମ କାମ ନୁହଁ। ଆସିଛି ମାନେ ବୋଉକୁ ନେଇକି ଯିବି। ଆଉ ମୁଁ ଦେଖିବି ମାନେ କିଏ ଅଟକେଇବ। ଛାଡ଼ିଦେ ତାକୁ, ତା ନହେଲେ ସତକୁ ସତ ମୁଁ ଗୁଳି କରିଦେବି। ସେ କେଉଁଠିକି ଯାଉଛି? आज बहुत खुशी है वो। आज वो बहुत खुशी। बाजी भाई के वो सातरे मोरी बनता थी। आज वो सातरे मोरी बने भी। लेकिन आज आज वो पापा को इच्छा को पूरा कर रही थी। वो पापा सब वो एक होते। आइंदा ने अनुमति दिया था ताले वो को कोरी कोरी मारी जाती। राजा आपणकर खराब न राजा जहाँ कर केवल आपण कथा मन कर मौसा आप कहते ना अन्याय देखिले आखि बंद करबुनि, अन्याय विरुद्ध लड़िबु। राजा केवल से मौसा ତମେ ମୋ ପୁଅ रामायण आचार्य पुओ राजा आचार्य क्षमा कर दिए बाबा। वो तुम्हारा खराब पुओ नुह। ए दुनिया रे राजा को केवल दी छड़ा मारी पारी जड़े नीचे राजा और जड़े मो भगवान।